ओडिशा पुलिस ड्रग्स पार्क चलिबो नाही जल्दी चलिबो ओडिशा पुलिस जल्दी चलिबो प्रथमे मु कहूँ आज्ञा नमस्कार आपण माने मोर प्रथम प्रश्न आपण माने ड्रग्स हिरोइन चरस नेले आपण मान प्राण चल जाई पारे मो कथा मानंतु केवल गंजाई टाणतु अबे गुरु तो मुंडा फुंडा खराब हो गला ना कोन एठी पब्लिक अछंती एमिति कोन कहूचु ए गंजाई को पाकिस्तान आसिनी बा ए गंजाई हो हम इंडिया रो लोकल माल बंधुगण लोकल माल व्यवहार करंतु प्रधानमंत्री स्वप्न को साकार करंतु तमे कुह नमस्कार बंधुगण आपण माने वर्तमान सुधा जहाँ शुणुले से सबू थिला गुरुर मजाक आपण माने तो जानिछंती आम समाज एबे ड्रग्स कारोबार रे कबलित आम समाज सबु शिक्षित युवक माने ड्रग्स निशा कबलित जोथि पाई कि रेप मर्डर लुठन ए सब सीमा उल्लंघन कर सारी। हाँ आउरी गोटे कथा जानले आश्चर्य हेबे कारण आम देशर युवक माने ड्रग्स नहीं पथभ्रष्ट होउचंदी। हाँ पाकिस्तान रु बांग्लादेश जाई संतरासवादी मानक संगे मिसी से माने अर्थ रोजगार करचंदी। अर्थ एठी सबु देखी सबु जानी ए शहर रा किछि वरिष्ठ नेता ऑफिसर माने अर्थ लोभरे लीला करूचंती लीला तेणु आपण माने कहंतु ए सब बंद होबा दरकार कि नहीं सेमानकु धरि नै पचारिबा दरकार कि नहीं अम्मा ये तुम्हें माने सब मरी माने किया तमे देवता आदेशर चंद्रगुप्त तुम मानक छाती रे साइनी मारिया को आसुची तम देवता अच्छा तमे ताले भड़ाटिया गुंडा चुपे माइकिनिया जनो पाइछु माइकिनिया भळे घर चुपचाप बसे व्हाट এখন मारुछु हे तू चुप कर आ अल्प समय अपेक्षा कर पुलिस गार्ड रे बंधा है गसरा है जीवु आ तते टेका पत्र फोपाड़ीबे ए साधारण जनता मानक अवस्था एमिति करिबी जन साधारण भी देखिले चिन्हि परिबेनी नॉनसेंस एठी तुम्हें माने अनेक हमें दुई जन जड़े हिरो आउ जड़े कॉमेडियन हम टोका आसी पहुंचीबो तो तुम अवस्था पूरा खराब कर दे तम से हीरो गुटा एई आइला जिला टोका ए हे रंगीला रावण सीता को स्पष्ट कर दिला बेली तार सुनार लंका जली पड़ी पाउछ आउ दुर्योधन द्रौपदी को केश धरी जानूरा बसाई महामणि दुर्योधन स्वभाव रक्त नदी में बही भाई से ठाकुर आ महाराजा पाट बंशी अबे भलरे भलरे छाड़ ना मर
ସମସ୍ତଙ୍କୁ ୱାନ୍ ସାଇଡ୍ ଲଭ୍ କରୁଛୁ। ଦେଖ ତୋର ଯଦି ସାଇଟ୍ ହେବା କଥା ହେଇଯା, ମୁଁ ସାଙ୍ଗେ ସାଙ୍ଗେ ଏନଗେଜ୍ ହେଇଯିବି। ମାନେ ହଁ ତାମାନେ ମାମଲାଟା ପୁରା ଭିଡ଼ ହେଇଯାଇଛି ଆଉ। ପ୍ରୀତି ତମେ ତାକୁ ଟିକେ ଶୁଭଙ୍କୁ ବୁଝାଅ। କ'ଣ ବୁଝେଇବି? ଆରେ ସେମିତି କିଛି ନାହିଁ। ସେମିତି କିଛି ନାହିଁ ମାନେ କୋଉ କଥା? କୋଉ କଥା? ହଁ ମୁଁ ତ ଗୋଟେ କଥା ଜାଣିପାରୁ ନାହିଁ। କିଛି ଜାଣିପାରୁନୁ? ଜାଣିପାରୁନ? କାଲି ପାର୍କରେ ଏକୁଟିଆ ନିଛାଟିଆ ଜାଗାରେ ସତ୍ୟ ଆଉ ପ୍ରିୟାକୁ ଦେଖିଥିଲି। ନାଇଁ ମୋ ତାମାନେ ଏଇ ଏଇ ତଳ ମୁଇଁ ଆଲୋ ଏଇ ତଳ ମୁଇଁ କ'ଣ କହୁନ? ଆମେ ତମକୁ 2 ଜଣ ଯାକ 6 ମାସ ଟ୍ୟୁସନ୍ କଲା ପରେ ତୁ ପ୍ରଥମେ ଯାଇ ଶୁଭମକୁ କଲ୍ କଲୁ, ଆଉ ଏବେ ଏବେ ସିଏ ହେଇଗଲା ତ ନିଜର, ଆମେ ହେଇଗଲୁ ପର। ଆରେ ନାହିଁ ବାବା। ତାମାନେ ସାଙ୍ଗ ତୋ ମାଲ ତୋର ଆଉ ମୋ ମାଲ ଏ ଚୁପ୍। କ'ଣ ତମ ମାଲ ତମର? ମାଲ କ'ଣ? ସାଙ୍ଗ ହେଇଛ ସାଙ୍ଗ ହିସାବରେ ରହିବ। ଜମା ଆମ ସମ୍ପତ୍ତି ଉପରେ ଆଖି ପକେଇବନି। ସତରେ ନା କର୍ମ ହେଲେ ଏଇ ତତେ ଏତେ ବୁଝେଇଲା ପରେ ତୁ ତା ପାଖକୁ ପ୍ରଥମେ କଲ୍ କଲୁ, ଆଉ ଏବେ ଆମେ 2 ଜଣ ହେଇଗଲୁ ପର, ଆଉ ସିଏ ହେଇଗଲା ତ ନିଜର। ଆରେ ନାହିଁ ବାବା ନାହିଁ, ମୋର ଏବେ ଟିକେ କାମ ଅଛି, ମୁଁ ଏବେ ଆସୁଛି। କୋଉଠି? ତାର କ'ଣ କାମ ଅଛି? ଓ ଭଦ୍ରଲୋକ କୁଆଡ଼େ କୁଆଡ଼େ ଯାଉଛ? ଆରେ ଗୁରୁ ମୋର ଟିକେ ମେଡିକାଲରେ କାମ ଅଛି, ମୁଁ ଏବେ ଆସୁଛି। ମେଡିକାଲ? ଏ ଶୁଭମ ଆମେ ଅଛେ ବୋଲି ତାଙ୍କର କାର୍ଯ୍ୟକ୍ରମ କିଛି ହେଇପାରୁନି, ସେଇଥିପାଇଁ ସେ କହୁଛି। ଆଉ ସତରେ କହିବି? ହଁ କୁହ। କହିବି ତ? ହଁ କୁହ। କହୁନୁ? ଆରେ କହିବି ତ? ହଁ କୁହ। କହୁନୁ ଶୁଣ ଚାଲ ଆମେ ଏଠୁ ଚାଲିଯିବା, ଆଉ କ'ଣ କରିବା? ଆସ। ଶୁଭମ ଭାଇ ଆମେ ପଳେଇ ଯିବା ତ? ହେଲେ ଇଏ 2 ଜଣ କ'ଣ କରିବେ? ଏ 2 ଜଣ ଯାକ ରୋମାଣ୍ଟିକ ସିନ୍ କରିବେ। ଚାଲ ଆମେ ଏଠୁ ପଳେଇବା। ଆରେ ସାଙ୍ଗ ଶୁଣ, ଆମେ 2 ଜଣ ଯାଉଛୁ, ଯଦି ଲଭ୍ ସିନ୍ କରିବୁ ଗୀତଟା ଟିକେ ଜୋରରେ ଗାଇଦେବୁ। ଆରେ କୁଆଡ଼େ? ଆମେ 2 ଜଣ ବି ଟିକେ ନାଚିଯିବୁ। ଆରେ କୁଆଡ଼େ? ଆରେ କୁଆ ଯାଉଛ? তোর ফগুণে বাজি বলো বাজা, সে হব তো রানী, তু হব তো রাজা। তোর ফগুণে বাজি বলো বাজা, সে হব তো রানী, তু হব তো রাজা। ए प्रिया देखिल तो गुरु कौन कहीगला, मु तुमको मना करूची से पार्क जीवानी, तुमर एका जिद से पार्क जीवा। ए हेलो पार्क ଯିବା କଥା ମୁଁ କହିଥିଲି, ଆଉ ଗଛ ମୂଳରେ ବସି କଫି ପିଇବା କଥା ତମେ କହିଥିଲ। अच्छा सिनेमा हॉल टिकट काटिया कथा कौन मु कहीथिली, आउ कॉलेज छुट्टी होबा परे मु तुमको जतले बुलेइबा को नै जाईथिली, मो बाइक पछपटे 2 पटको गोड़ करी बसिया को कोन मु कहीथिली। भारी सत्य देखौछ। ए हेलो होम रे डिस ब्रेक मारिबा को कोन मु कहिथिली। तुमको टिके लाज मुहूर्त अच्छी ना किसी नहीं? ठीक अच्छी मु सीना हम देखी डिस ब्रेक मारुली, हेले तमे तमे मो बाइक पछपटे जमीती 2 पटको गोड़ करी मते कुंडई की धरिकी बसी थिलो। देखो मु जा करथिली
सब जानी शुणी कर दिली माने से टाइगर टा मो पछरे पड़ी जाईची मते भारी हैरान करची सेइत पई मु ताको देखै देबो को चाहुतिली आई एम एंगेज। ओहो सुनो तमे तो जानचो मोर पाठ पढ़ा सरी गलानी मोर तो ए दुनिया रे केही नांदी मते एकागा जम्मा भल लागुनी। अरे बाबा मु कोन करि परिबी छेना गुड़ाटे करिवो कोन करि परिबी। अरे बाबा मोर एते बड़ दुनिया रे केही नांदी तमर किछि करबा दरकार नै तम घरु खाली मते नै जाओ तम बापांग पाखरे छाड़ी देबो जहा करबा कथा मु करबी मु तम बापांग कहिबी कहिबी मु तम बापांग कहिबी मते जमा एका एका भल लागुनी। ओहो सामना को आसीला को डरुतिलो दीटा भदर लोक पटे फिट कला परे एबे कोन कहउछ ना सामना को आसिया को मते जम्मा भी भल लागुनी। एई समिति कहबनी कहि दउची तमे मते पार्क नै दिलो पार्क रे बसिबा कइलो आ तमे मते आगो हुइसिल मारिलो। अच्छा सब भूल करबो तमे आ भूल के भी मु ना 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 सज फूटा फूला महकारे साथी तू ही तू जदि केबे अजरा रे भूल दिए मन रे करी तू भारा मन रे बबुआ सारा चलू चलू हाथ धरे
ହେଇଥିବେ କିଏ ତମାନେ କାହିଁକି ଉଠେଇ ନେଇ ଆସ ମୋ ପାଇଁ ପ୍ରିୟା ଡାଲେ ମୋ ପାଇଁ ଲାଗିଲା ଲାଗିଲା ଛାତିରେ ଲାଗିଲା ଫୁଲ ଝଟକା ଲାଗିଲା ମାଇ ନେମ୍ ଇଜ ଟାଇଗର ଲାଲା टाइगर अभी भी जिंदा है ତମାନେ तू फूल हेले मु घर ଆଉ ତୁ ନଦୀ ହେଲେ ମୁଁ ସାଗର ତୁ ମୋ ଗୌରୀ ମୁଁ ତ କେଦାର ତୁଟା ଗୋଟେ ଗୁଣ୍ଡା ବଦମାସ ଅଭଦ୍ର ତୁ ଗୋଟେ ଡ୍ରଗ୍ସ ଆଡିକ୍ଟ ତୁ ମୋ ନିଶ୍ୱାସ ତୁ ମୋ ବିଶ୍ୱାସ ତୁ ମୋ ଆରମ୍ଭ ତୁ ମୋ ଶେଷ ତୁ ମୋ ଅବଶେଷ ଆଉ ତୁ ମୋ ଅବଧ ଇଚ୍ଛା ତୁ ଗୋଟେ ଚରିତ୍ରହୀନ ଯାହାକୁ ନର୍କ ଠାରୁ ମୁଁ ତତେ ବେଶୀ ଘୃଣା କରେ କାହିଁକି ନା ତୁ ଗୋଟେ ଖୁନି ହଁ ବେ ମୁଁ ଗୋଟେ ଖୁନେ କାହିଁକି ନା ମଣିଷ ଜୀବ ହତ୍ୟା ମହାପାପ ଯଦି ମହାପାପ ତାହେଲେ ମହିଷକୁ ସିଂହ ବାଘକୁ ନଖ ଆଉ ସାପକୁ ବିଷ କାହିଁକି ଦେଲେ ବୁଝା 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 ବେ କାହିଁକି ନା ହରିଣ ସଂଖ୍ୟା କମ୍ ଛେଳି ସଂଖ୍ୟା ବେଶୀ ସେଥିପାଇଁ ଛେଳିଠୁ ମଣିଷ ସଂଖ୍ୟା ଆହୁରି ବେଶୀ ସେଥିପାଇଁ ମୁଁ ଗୋଟେ ମଣିଷ টাইগর ভলে কইছি মতে ছাড় দে কইছি হ্যালো ছাড়ি দেবি হ্যালো হ্যালো হ্যালো
अबे ମହିଷକୁ ସିଂହ ଆଉ ବାଘକୁ ନଖ ସାପକୁ ବିଷ ଦେଇଥିବେ ହେଲେ ଆମେ ମଣିଷ ତୋ ଭଳି ବିଷ ଦଳ ସାପ ନୁହେଁ। ହରିଣ ମାରିଲେ ଜେଲ, ଛେଳି ମାରିଲେ ବଳି। ଏଠି ମଣିଷ ସଂଖ୍ୟା ବେଶୀ, ଛେଳି ସଂଖ୍ୟା କମ୍, ହେଲେ ମଣିଷ ପଶୁ ନୁହେଁ ବେ। ଏବେ କଥାରେ ଅଛି ସାପକୁ ମାରିବା ଅପେକ୍ଷା ତା ବିଷଦାନ୍ତ ଧାଡ଼ି ଦେବା ବେଶ ଭଲ। ଆରେ ମାର, ଆହୁରି ମାର, ମନ ଶାନ୍ତି ହେଲେ ଜାଗେ ମାର। ତଥାପି କ୍ରିୟା ମୋର ଆଉ ଆଜିର ନୁହେଁ କି କାଲିର ନୁହେଁ, ଆମ ସମ୍ପର୍କ ଜନ୍ମ ଜନ୍ମର। କ୍ରିୟା ମୋ ପ୍ରେମିକା ଆଉ ତୁ ଚନ୍ଦ୍ରସେନା। ଆବେ ଆବେ ପ୍ରିୟା ଦେହରେ ଗୋଟେ କଳା ଯାଇ ଅଛି, ସେଟା ମୁଁ ଆଖି ବୁଝି କହି ଦେଇପାରେ। ଲାଗୁଛି ମାଡ଼ ଖାଇ ଖାଇ ୟା ମୁଣ୍ଡଟା ପୁରା ଖରାପ ହେଇଗଲାଣି, ତାକୁ ଟିକେ ଥଣ୍ଡା ପାଣି ଦେବାକୁ ହବ। ଏଟାକୁ ଯେତେ ଶୀଘ୍ର ପାରୁଛ ପୋଲିସରେ ଦେଇଦିଅ। ଏଟା ଗୋଟେ ଅଭଦ୍ର। ସତ୍ୟ এই অভদ্রটাকে পুলিশে ଦେଇଦିଅ। এই অভদ্রটা জেল ଯିବା দরকার। ଦେଖିଲନି এটা কেমিতি মিছ কথা কই দেই গলা। এড়ে মিছুয়াটে সিয়ে, মতে বিশ্বাস করো। সত্য ঠিক সময় যদি তুমি পৌঁছি নথান্তা ମୋ ଅବସ୍ଥା କ'ଣ ହେଇଥାନ୍ତା ଜାଣିପାରୁଛ ତ? ସତ୍ୟ, ଭଗବାନ ଯାହା କରନ୍ତି ପ୍ରାଣୀର ମଙ୍ଗଳ ପାଇଁ। ଭଗବାନ ତମକୁ ମୋ ପାଖକୁ ଠିକ୍ ସମୟରେ ପଠାଇ ଦେଇଛନ୍ତି, ଯେମିତି ଦ୍ରୌପଦୀଙ୍କ ପାଖକୁ ଶ୍ରୀକୃଷ୍ଣଙ୍କୁ ପଠାଇ ଦେଇଥିଲେ। ସତ୍ୟ ହଁ ପ୍ରୀତି, ତମକୁ ମୋ ରାଣ, ତମେ ଏ କଥା କାହାକୁ ବି କହିବନି। ସତ୍ୟ ତମେ କାହାକୁ ରାଣ ପକାଉଛ? ମୁଁ କ'ଣ ପଚାରୁଛି ବୁଝିପାରୁଛ ତ? ସତ୍ୟ ମୁଁ କ'ଣ କହୁଛି ତମକୁ ଶୁଭୁଛି ନା ନାହିଁ? ସତ୍ୟ যদি কেবে অজড়ারে ভুলটিয়ে যায় কহিবুনি মতে তু ଏ ସାଙ୍ଗ, ପ୍ରିୟାର ଦୋଷ କ'ଣ? ପ୍ରିୟା ତୋର କରିଛି କ'ଣ? আবার দোষ হচ্ছে মোর যে প্রিয়াকে মু নিজ জীবন ঠার অধিকা ভাল পাচ্ছি। আর দোষ হচ্ছে তোর যে ଥରେ ନୁହ 1000 ଥର କହିଛୁ ପ୍ରିୟା ଗୋଟେ ଭଲ ଝିଅ। ଏବେ ବି କହୁଛି, ଆରେ ଏ ସାଙ୍ଗ, ଏବେ ବି କହୁଛି ଏ ପ୍ରିୟା ଗୋଟେ ଭଲ ଝିଅ। ଆରେ ସେ ଟାଇଗର କଥା ଶୁଣି ତୋ ମୁଣ୍ଡଟା ସିନା ଖରାପ ହେଇଯାଇଛି। ଆରେ ଏ ସାଙ୍ଗ, ତୁ ଏମିତି ବଦଳି ଯାଆନା ରେ। ଏବେ ବି କହୁଛି ଏ ପ୍ରିୟା ଗୋଟେ ଭଲ ଝିଅ। ସେ ଶୈତାନ କଥା ଶୁଣି ତୁ ପ୍ରିୟାକୁ କହୁଛୁ ସେ ଗୋଟେ ବେଶ୍ୟା। এই প্রিয়া যে কি মতে ভাল পাই টাইগর কু প্রেম করে, এই প্রিয়া যে কি মতে মন দেইছি বলে হেলে টাইগর কু দেহ দেইছি বলে এই প্রিয়া বন্ধ করো সত্য, এসব বন্ধ করো তুমি। ମୋ ନିଜର ପ୍ରିୟା ଟାଇଗରର ଗରମ ବିଞ୍ଚଣାରେ ଏଇ ପ୍ରିୟା ମୋ ବିଶ୍ୱାସର ପ୍ରିୟା ଟାଇଗରର ମୁକୁଳା ଛାତିରେ ଏଇ ପ୍ରିୟା
ମୋ ବିଶ୍ୱାସର ପ୍ରିୟ ଟାଇଗରର ତତଲା ନିଶ୍ୱାସରେ ଝାଳୁଆ ହେଇଛି ଏଇ ପ୍ରିୟ। ବିଶ୍ୱାସ କର ସତ୍ୟ, ଟାଇଗର ଯାହା ସବୁ କହିଗଲା ସବୁ ମିଛ କହିଗଲା, ସବୁ ମନ ଗଢ଼ା କାହାଣୀ ତାର, ଏସବୁ ଆମ ଭିତରେ ଝଡ଼ ସୃଷ୍ଟି କରିଛି ସେ। ବିଶ୍ୱାସ କର, ତମେ ଯାହା ଭାବୁଛ ମୁଁ ସେଇଆ ନୁହଁ ମୁଁ। अरे संगो तू एमती बदली जाना रे, बिचारी हो ना तो झीटा तो ऊपर केते विश्वास रखी। अरे संगो ए मुह को थरे दे। अरे तू कहलु ए आखि कोण केबे काकू धोखा दे। ଏ ଆଖି ପୁରୁଷ ମାନଙ୍କୁ ମତ୍ୱାଲା କରିପାରେ। सत्य ସତ୍ୟ କହିଲ ସତ୍ୟ, ଆମ ପ୍ରେମ, ଆମ ଭଲ ପାଇବା, ଆମ ପ୍ରତିଶ୍ରୁତି ମନେ ପକେଇଲ। ଏଥିରେ କ'ଣ କେବେ ଛଳନା ଥିଲା? ପ୍ରତାରଣା ଥିଲା, सत्य କେବଳ ପ୍ରତାରଣା। ସତ୍ୟ ମତେ ବିଶ୍ୱାସ କର, ସେ ଟାଇଗର ଯାହା କହିଲା ସବୁ ମିଛ କହିଗଲା। ଆବେ ଚାଲିଯା ମୋ ଆଖି ସାମ୍ନାରୁ। ଗୋଡ଼ ଛାଡ଼ କହୁଛି, ଗୋଡ଼ ଛାଡ଼, ତା ନହେଲେ ହାତ ଉଠେଇଥିଲା, ଗୋଡ଼ ବି ଉଠି ଯାଇପାର। अरे संग तू ये कौन करूची रे? तू एमती बदली जाना रे संग, तू एमती बदली जाना। ତମକୁ ଶେଷ ଥର ପାଇଁ କହିଛୁ ମୋ ଆଖି ଆଗରେ ଚାଲିଛ। ତାହେଲେ ମୋତେ କିଛି ଭୁଲ କରିବାକୁ ବାଧ୍ୟ କରନି, ବରଂ ମୋର କିଛି ହବନି, ଭୋଗିବ ତମେ ମାନେ। জীবনর মঞ্চ পরে অভিনয় করিবাকু, কলাকার সাজিবাকু হুয়ে রে মଣିষকু। সকালর চিহ্না সাথী সঞ্জ বেলে ନିଜକୁ ପିଟର ନିହାତି ନିଜର ଲୁହକୁ ପୋଛିବା